जय जगन्नाथ सामने मु तो सियाड़ बबुल आ मु तो नुआ प्रेस ब्लॉग रे आसी आ गोटे कहीं ना मुझे मो मामू जीवी आ चल जा मामूर देखेबी मामूर गाँ फा नई कोई सब देखेबी आ देख मो मामू कल रात सब तो बाहर जाते आसते जिनस पत्र पुराउं आ मोर आउ गोटे भी मामू आसी चल मामू देखेबी आ फाइनाल तो मामू बाहर गलु देख आम रास्ता चलचु जीवा कलेज चल चल जाऊँ से लिफ्ट मागिकी जावा बस रे जा चल जा देखा आम देख केते जोर मेघ हो तुम मेघ हो तो कमेंट कर पूरा पाग आज पूरा अलग रकम हम मामू मामू तार चलती पूरा फुट फुट मारी पूरा चलते आम गेट टे देख सांग पानी बहुत चोरटा एबे तो हमें मार्केट देख मार्केट रे हम जाउछु ऑटो रे देख मेघ पको जीबी किंतु हमें जाउछु फाइनली आसी तो बस बसलु जीवा पेंटो तो प्रोग्राम हेला पेंटो को जीवा देखिया ये तो हम केन्द्रापड़ा मार्केट देख ये बस स्टैंड रे बइछु बस रे जीवा पेंटो बुलिक आसीबा अचिन्हा तू थिलो रे आज हेलु निजर जीवन रे चला बाट रे दुख सुख रे थिबे तुम पाखरे कथा दिली सात जन्म पारे फाइनल तो आम बाहर गलु स्कूटी रे से जीवा पेंट बुलिया देख केते जोर मेघ होची दादा आम पेंट बुलिया चलছি चलो पेंट रे देखा मजा मस्ती करिया होटल खाई जीवा शुभारंभ हेला नुआ एक जीवन एबे तो आज हमें पेट्रोल टैंक रे पहुंच गलु तेल पकई चलो जीवा पेंट बुलिया होटल खाया तापर पेंट बुलिया जीवा चलो मेघ देख केते जोर होची कि हमें पेंट बुलिया समय तो आसी 12टा बजे हो गेल ना चलो बांधी हेला जियाम पवित्र बंधन हे गलु तू मोर छातीर स्पंदन ला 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 के जाने पुण्य को जन्मर 7 जन्म पाए हेलु तू निजर देखा चाहा जीव सपना रे से स्वप्न आज सत हेला हमारा भाग्य रेखा मिसी गला जोड़ी हेला दुई मन विधातार खेल ये करिब आन तुही कपाई सुहाई लगन बांधी हेला जी आम पवित्र बंधन हे गलु तू मोर छातीर स्पंदन बांधी हेला जियाम पवित्र बंधन हे गलु तू मोर छातीर स्पंदन अचिन्हा तू थिलो रे आज जीवन रे चला बाट फाइनल आम गोविंदपुर पहुंच गलु पाखापाखि এইটা তো রাজনর আমার তেল ট্যাঙ্কটা
सदी कपाळ कॉल कर बेटे काउंटर पळेली ना ना चालेल चालेल ते पळेली साथी ना काउंटर पछा रहिला काउंटर पुढे बोले ना पळेली गलु तो मोर छातीर स्पंदन बांधी हेला जिया मो এই পটে গেলে তো এই পটে রাস্তা हे गलु বাট মু দেখিনি কারণ সে তিনটা বাট দেই দেখিনি হ্যাঁ তিনটা ভিতর মজিরা বলে বাট দেখিছি কি বাবু তো টালে কোন পেন্ট বাট হ্যাঁ পেন্ট বাট হ্যাঁ পেন্ট বাট তো দেখিন এ বকাটা সিয়ে দেখিনা ওহো না মজিরা দেখিছি যাও চন্দন ভাই ওই যে যাও आधा थिला सपना आज हेला पुराना ताते पाई खुशी मोर छगुणा फाइनली भोक कला भोक वाला देखो होटेल अच्छी होटेल खाइबा तापर जिया पेंट आराम से पूरा बुलिया मजा मस्ती करिया समुद्र बीच देखिबा आ चल हेलो ଏବେ ଆମେ ଚିକେନ ଅର୍ଡର କରିଛୁ ଚିକେନ ଦେଖେଇ ଦଉଛି ବି ଏଠି ଖାଇସାରିଲେ ପୁରା ଏସି ରୁମ୍ରେ ଆମେ ଦେଖ ହେଇ ବସିଛୁ ଏବେ ଆମେ ଖାଇବା ଖାଇସାରିଲା ପରେ ପେଣ୍ଟର ଯିବା ପେଣ୍ଟର ପୁଣି ଖାଇବା ଯିବା ଘରକୁ ଯିବା ବୋଲି ନା କାଲି ପୁଣି କାଲି ତ ଘରକୁ ଯିବେ ଆଜି ତ ବୁଲାବୁଲି ହବ ମଜା ମସ୍ତି ରାତି 10ଟା 11ଟା ହବ ଘରକୁ ଯିବା ଆରାମସେ ସେପଟେ ରାଜନଗର ଦେଖେଇଛି ଏଇଟା ମୋ ମାମୁଁ ଘର ବହୁତ ଦିନ ଆସିଲି ପୁଣି ବ୍ଲଗ୍ କରିବି ନେକ୍ସଟ ବ୍ଲଗିଂରେ ମୋ ମାମୁଁ ଘର ସେଇ ଯେଉଁ ରାଜନଗର ମୋ ମାଇଁ ଘରକୁ ତ ମୁଁ ଆସିନି କେତେ ଦିନରେ ସେଠିକି ଆସିଲା ପୁଅ ଜନ୍ମଦିନରେ ମୁଁ ଆସିଥାନ୍ତି ଟିକେ ପ୍ରୋବ୍ଲେମ୍ ତ ପଇସା ଦେଉନଥିଲା ଆଉ ମୁଁ ଆସିଲି ବୁଲିବାକୁ ଆସିବି ମାମୁଁ ଘର ସେ ମାମୁଁ ଘର ଗାଁଟା ଦେଖି ମୋର ତ 3ଟା ମାମୁଁ ଘର ନା ମାମୁଁ ଘର କେନ୍ଦ୍ରାପଡ଼ା 2ଟା ମାମୁଁ ଘର ଦେଖେଇବେ ବୁଝିବା ମଜା ମସ୍ତି କରିବା ଆମେ ଖାଇସାରିବା ବୋଉ फाइनली खाଇବା ସବୁ ସରିଲା ମାମୁଁ ଝଗଡ଼ା ଆଉ ଯିବା ଏବେ ଖାଇବା ଘରକୁ ଯିବା ତାହେଲେ ପେଣ୍ଟ ବୁଲି ଆସିବା फाइनली ଆସି ଆମେ ତ ପେଣ୍ଟରେ ପହଞ୍ଚିଗଲୁ ପେଣ୍ଟରେ କିଛି ଲୁକ୍ ଦେଖ ଆରେ ଅନିତ ପେଣ୍ଟ ଏଠି ପଥର ମଥର ପଡ଼ିଛି ନ ଦେଖିକି ଗଲେ ପୁରା ଆକ୍ସିଡେଣ୍ଟ ହେଇଯିବ ଦେଖ ପେଣ୍ଟରେ କେତେ ମେଘ ହେଇ ପାଣି ଫାଣି ହେଇଯାଇଛି ଦେଖ ଏଇ ଗୋଡ଼ ଫୋଡ଼ ହେତିଗଲାଣି ଏଇ ଦେଖ ପେଣ୍ଟର କିଛି ନଜାରା ଓ ଅଲଗା ପ୍ରକାର ପୁରା ମଜାରା ଦେଖ ଆର ମାମୁଁ ଆଉଛି ପୁରା ଅଲଗା ରକମ ଶୁଆ ଯୋଉ ଗାଧେଇବା ଏବେ ପୁରା ମଜା ମସ୍ତି କରିବା ଦେଖ ପୁରା ଅଲଗା ରକମ ଲୁକ୍ ପୁରା ଆପଣ ଆସ ପେଣ୍ଟକୁ କେବେ ପୁରା ବୁଲିବାକୁ ପୁରା ମସ୍ତ ଲାଗିବ ପାଣି ଦେଖ ପୁରା ତଳେ କିଟି କିଟି ପାଣି ଦେଖ ସେପଟେ ତ ପୁରା ଜଙ୍ଗଲ ସେ ସାଇଡ୍ ସବୁ ଜଙ୍ଗଲ ଆଉ ଇଏ ତ ପେଣ୍ଟ ଓ କି ପାଣି ଦେଖୁଛ କେଉଁ ଲହଡ଼ି ଯାଉଛି ଲହଡ଼ି ଅଲଗା ପ୍ରକାର ଲହଡ଼ି ଯାଉଛି ଦେଖ ଏବେ ଯିବା ପୁରା ଗାଧେଇବା ମଜା ମସ୍ତି କରିବା ଏଠି ସବୁ କଙ୍କଡ଼ା ଗାତ ହେଇ ଖୋଳା ହେଇଛି ତାପରେ ଏବେ ଯିବା ଚାଲ ଦେଖିବା ଆଉ रुको रुको पूरा डर लगे पूरा पानी एत देर आस पूरा अलगा कौन आईला पूरा सेपटे अधिका लहरी होपटे पूरा अधिका लहरी एपटे एत लहरी नहीं आईला लहरी अलगा प्रकार मजा लगे भाई आस ना पूरा अलगा रकम भाई आईला लेट है कि देख पारे रास्ता रास्ता आउ तो फ्रेंड मजा ओ भाई का पानी है
ଏ ଆଇଲା ପାଣି ଆଇଲା ପୁରା ଲହଡ଼ି ଅଲଗା ରକମ ଲହଡ଼ି ଅଛି ଭାଇ। ଏଇ ଆଇଲା ଏଇ ଲହଡ଼ି ଆସି ଓହୋ ଏଇ ଜୋର ଆଇଲା। ମାମୁଁ ଏଇ ଆସିଛି ପୁରା ଲହଡ଼ି ଅଲଗା ରକମ ଲହଡ଼ି ପୁରା ମଜା ମଜା ମାନେ ଏମିତି ଲାଗୁଛି ଭାଇ 3 ଥର ଆସିଲି ଭାଇ ପୁରା ଅଲଗା ରକମ ମଜା ଭାଇ ପାରାଦୀପ ଯୋଉ ଆହୁରି ଲହଡ଼ି ପୁରା ମାନେ କଣ କହିବି ଭାଇ ନଈରେ ଗାଧେଇବାକୁ ଇଚ୍ଛା ଟିକେ ଡର ଲାଗୁଛି ତ ସମୁଦ୍ର ପବନ ପାଣି ନା ତ ବୋଧେ ହେଇଯାଉଛି ଦେଖ ସେଠି ବି ଲୋକ ଝିଅ ପିଲା ସବୁ ରିଲ୍ସ ଫିଲ୍ସ କରିଛନ୍ତି। ଆମେ ଯିବା ପୁରା ରିଲ୍ସ ଫିଲ୍ସ କରିବା। ହେଇ ପାଣି ଆଇଲା କେତେ ଜୋର ପାଣି ଆଇଲା ସେଇ ପୁଣି ପଳେଇଲା। ଓହୋ ଏଇ ପୁରା ପାଦ ଧୋଇଦେଲା ଓହୋ ପୁରା ଅଲଗା ରକମ ମଜା ଲାଗୁଛି। ହେଇ ଆଇଲା ଲାଗୁଛି ଭାଇ ପଳେଇଲୁ ମଦ ବି ଝଗଡ଼ା ଦେଇଥିଲେ ପୁଣି ପଳେଇଲୁ ପୁଣି ଏବେ ଆସିଲୁ ଦେଖ ଫ୍ରେଣ୍ଡ ମଜା ସେପଟେ ପଥର ଯାଇଛି ଆଉ ଯିବା ଆମେ ଜଙ୍ଗଲ ଜଙ୍ଗଲ ଦେଖିବା ତା ମଜା କରିବା। ସେପଟେ ଯିଏ ଯାଇଛି ତ ମାଲ ପାଇଁ ବେଙ୍କା ଦେଇଛି ଆଉ ଯିବା ପବନ ତ କିଛି ଶୁଭୁନଥିବ ଭାବୁଛି କାହିଁକି ନା ପବନ ଅଲଗା ବୟସ ଆସିବ କାହିଁକି ନା କହୁଛି ଏତିକି ଶୁଭିଲା ଭାଇ। ଓହୋ ସେପଟରେ ଦେଖ କେତେ ପିଲା ପୁରା ଗାଧଉଛନ୍ତି। ସେଠି ପୁରା ସେ ଝିଅ ପୁରା ଗାଧେଇ ଗୁଧେଇ ମଜା। ମୋ ମୋବାଇଲ ବିଶ୍ୱାସ କର ମାତ୍ର 20 ହେଇଲ ଲହଡ଼ି ହେଲା କେତେ ଲହଡ଼ି ହେଲା ମଜା ପୁରା ଅଲଗା ପ୍ରକାର ଲାଗୁଛି ପୁରା। ଅଲଗା ପ୍ରକାର ମଜା। ଗାଧେଇ ବି ଯାଉଛି ମାମୁଁ ଘରେ ଦେଖ ପୁରା ଗାଡି ଚଲେଇ ପୁରା ଆଉଛନ୍ତି ରଫ୍ତାର ରକମ ପୁରା ମାମୁଁ ଘରିକା ସମୁଦ୍ରରେ ଗାଧଉଛନ୍ତି। ଆଉ ଗୋଟେ ମାମୁଁ ଆଇଲା ପୁରା ବ୍ୟାଗ ଫ୍ୟାଗ ଓଦା ହେଇ ପୁରା ମଜା ପୁରା ମାମୁଁ ଘରକୁ 8 ମିନିଟ୍ ପୁରା ଗାଧେଇ ପଡିଆ ଆରାମସେ ମଜା ନବା ଯିବା ଚାଲ ପୁରା ଗାଧେଇବା ନା ମଜା ଲାଗିବ। ଏକ ଲड़की दिखे दुख बा सुखरे थिबे तुम पाखरे कथा दिली 7 जन्म पाइरे पड़िला जे हाथ गंठी तो हाथे मो हाथ रखी साखी ए हो मनिया। ଏବେ ଚାଲ ଯିବା ବୁଲାବୁଲି ତ ସରିଗଲା। ଏବେ ପୁରା ଗାଧେଇବା ମଜା ମସ୍ତି କରିବା। ଚାଲ ସମୁଦ୍ର ଲୁଣିଆ ପାଣିରେ ଡେଇଁବା ଚାଲ। बांधी हेला जी आम पवित्र बंधन है गलु तू मोर छातीर स्पंदन बांधी हेला जी आम पवित्र बंधन हे गलु तू मोर छातीर स्पंदन। थिला सपना आज हेला